ໂອ້ຍ ພີ່ນ້ອງ ພີ່ນ້ອງເອີຍ ປ້າບົວກຳລັງເຮັດກິນ. ນ້ອງໂທຄືເປັນແນວນີ້ ອັນນີ້ນະ ຕາຍແລ້ວ. ໂອ້ຍ ຫົວໃຈຊິວາຍ. ໂຊກ ທຳໃຈດີໆລູກ ຫັນໃຈດີໆລູກ. ບໍ່ເມື່ອຍດອກ ໂຊກ ຄືປົກແທ້ອັນນີ້ນະ. ເຊົາແລ້ວ ໄດ້ແລ້ວ. ຫຳ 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 ໂຊກເອີຍ ຫັນໃຈເລິກໆລູກ. ມາເຊັດ ເດີນຈຸກນ້ຳ ມາເຊັດໄຂ່ຂາວນະ. ໂອ້ຍ ລຸງພອນຖືອຸປະກອນມາແລ້ວພີ່ນ້ອງ ຫາຢູ່ຫາກິນຍາມແລງກ່ອນສອງເຖົ້າພີ່ນ້ອງ ຫິວມາ 2 ວັນແລ້ວຈ້າ. ສະບາຍດີຍາມແລງໆເດີພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າພີ່ນ້ອງ. ສະບາຍດີພີ່ນ້ອງ. ໂດຍ ລຸງພອນ ເອົາອາຫານກ່ອນ. ໝານໆເດີລຸງພອນເດີ ຫິວແລ້ວໄດ໋ພີ່ນ້ອງເອີຍ. ທຸລະກິດຄອບຄົວ ເປັນອະໄລທີ່ຕື່ນເຕັ້ນເນາະ. ໂອ້ ແນມເຫັນປາ ປ້າບົວແນມເຫັນປາຢູ່ໃນນ້ຳ. ໃກ້ຊິເບິດແລ້ວບໍ່ຫົວອາຫານເຈົ້າ? ໃຫ້ລຸງພອນລາວອັນນັ້ນກ່ອນ ປາທີ່ລຸງພອນລາວລ້ຽງໄວ້ໃນໜອງພີ່ນ້ອງ ຫຼາຍຢູ່ຈ້ະ ຖືວ່າຫຼາຍພໍສົມຄວນເນາະພີ່ນ້ອງ. ນີ້ລະ ເວລາຊອກຫາອີ່ຫຍັງບໍ່ໄດ້ອີ່ຫຼີກະ ປ້າບົວກະຈັ່ງຊິຄ່ອຍໃຫ້ລຸງພອນລົງໜອງແບບນີ້ລະພີ່ນ້ອງ. ແຕ່ຖ້າເຮົາຊອກຫາເອງໄດ້ຕາມທຳມະຊາດ ເຮົາກະບໍ່ຕ້ອງກວນເພິ່ນຫັ້ນເດ້ພີ່ນ້ອງນີ້. ຢ່າດຣາມາປ້າບົວກັບລຸງພອນເດີ ພໍລະເຖົ້າ. ປາລຸງພອນລາວລ້ຽງໄວ້ ແຕ່ຢູ່ໃນອັນທີ່ເອົາລົງມາໃໝ່ໃນນາເຂົ້າ ຈັກມັນໃຫຍ່ສ່ຳໃດແລ້ວ ຍັງບໍ່ທັນໄດ້ເຫັນໂຕມັນຊ້ຳ. ແຕ່ອັນນີ້ແຕ່ປ້າບົວປ່ອຍຕັ້ງແຕ່ເດືອນ 6 ຊິລົງນາຫັ້ນເດ້ພີ່ນ້ອງນີ້. ໂອ້ ເພິ່ນໃຫຍ່ກັນເບິດແລ້ວ. ໂອ້ຍ ປາດຸກ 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 ພີ່ນ້ອງ ມື້ນີ້ປາດຸກນີ້ ນີ້ໆໆ ພີ່ນ້ອງເຫັນບໍ່ນີ້? ປາດຸກອັນທຳມະຊາດໃດ໋ ບໍ່ແມ່ນປາດຸກລ້ຽງເດ້ພີ່ນ້ອງ. ອັນນີ້ນະ ແງບໄປ ເພິ່ນຂຶ້ນມາກິນຫົວອາຫານ. ເພິ່ນລອຍຂຶ້ນມາເລ່ນນະ ເຫັນບໍ່ປາກເພິ່ນປາດຸກພີ່ນ້ອງ. ເອົາລະແມ. ປາດຸກນີ້ບໍ່ ບໍ່ໄດ້ດອກ. ຖ້າວ່າໄດ້ກະຢາກກິນປາທຳມະຊາດພຸ້ນແຫຼະເນາະພີ່ນ້ອງ ປາດຸກປາຄໍ່ໄປນຳໝູ່ນັ້ນແຫຼະ ປົ່ນກິນກັບຜັກ. ປ້າບົວນະຢາກໄປແນວນັ້ນໄດ໋. ມາກັນເຍອະແຍະເລີຍພີ່ນ້ອງເອີຍ ມາກັນເຍອະແຍະເລີຍ. ເອົາ ລຸງພອນປະເທດຕື່ນເບິດ ປ້າບົວຍັງບໍ່ທັນໄດ້ຕັ້ງໂຕຊ້ຳ. ກຳລັງເວົ້າຕື່ນລຸງພອນເບິດ ເຮັດໄປ ພໍ່ໃຫຍ່ພອນນີ້ ອະໄລກໍໄມ່ຮູ້ ທຳເອົາປ້າບົວໃຈຫາຍໃຈຄວ່ຳໝົດເລີຍ. ເອົາ ຍັງກິນຫົວອາຫານກັນຕະພຶດຕະພືຢູ່. ໄປ ເອົາຂຶ້ນມາແລ້ວຢ່າກວນມັນ ຄ່ອຍເອົາຂຶ້ນມາແລ້ວກະພໍໂລດ ບໍ່ຕ້ອງໄປກວນເພິ່ນແຫຼະ. ຫອຍ ຕາຍ. ເພິ່ນເຮັດອີ່ຫຍັງຢູ່ນີ້ ຄືແປກແທ້? ຄຸກເພິ່ນ ເພິ່ນຫຼິ້ນ. ຊົນນະບົດ ຫຼືວ່າຕ່າງຈັງຫວັດ ຕ່າງບ້ານນອກບ້ານນາ ກະຊິເປັນປະມານນີ້ແຫຼະພີ່ນ້ອງ. ຕຶກແຫໃສ່ມອງ ຫາປູຫາປາ ຫາກົບຫາຂຽດ ຍັງບໍ່ທັນໄດ້ແຍ່ໄຂ່ມົດແດງພີ່ນ້ອງເອີຍ. ຢາກຫາແຍ່ໄຂ່ມົດແດງຢູ່ຈັກມື້ກ່ອນ ຊວນລຸງພອນໄປ. ຮຽບຮ້ອຍ ຮຽບຮ້ອຍ ລຸງພອນຫວ່ານໃສ່ສະຫຼາມໜາມ. ເອົາຂຶ້ນແມ ເອົາຂຶ້ນແມ ເອົາຂຶ້ນໃຫ້ມັນວິດຝັ່ງເລີຍເດີ ບາດແລ້ວແຫຼະ. ຂຶ້ນມາໄວ້ຈູດຢູ່ກອງຂະຫຍະເຮົາພີ້ ໝ່ອງເຮົາຈູດພີ້. ມັນປິວລົງມາ ລົມນະພີ່ນ້ອງ ມັນມາແຕ່ກາງບ້ານ ມາແຕ່ອັນນະພຸ້ນ. ຖົງພາຕົງພາຕິກນະ. ຄືມີແຕ່ໝ້ອຍແທ້ບາດນີ້. ໂຢ ຖືກສະຫຼາມ ໃຜພາເຈົ້າຫວາ? ໂອ້ຍ ຖືກສະຫຼາມ. ເວົ້າແລ້ວວ່າບໍ່ມີ ເວົ້າແລ້ວວ່າບໍ່ມີສະຫຼາມເນາະ ພີ່ນ້ອງຖາມແລ້ວ. ອຸ້ຍ ປາຕະພຽນນ້ອຍ. ປາປາກນ້ອຍ ເຫຍື່ອຂຶ້ນມາປ່ອຍ. ຫຍິບເອົາລົງ. ເອີ ປາປາກບໍອັນນີ້ນະ ປາບໍ ປາຕະພຽນ ປາປາກນາ. ເພິ່ນຂຶ້ນມາແຕ່ຫັ້ນເດ້. ເອີຍ ເອີຍ ໄປ. ໂອ້ຍ ບັກຫຼາຍໆ ຍັງຖືກຕົວດຽວບາດນີ້. ລຸບໆໆໆ. ພຸ້ນ ແຕ່ຕ້ອງໄປຢືນທາງຝັ່ງພຸ້ນ ແລ້ວຊັດເຂົ້າມາທາງພີ້. ຕົວນີ້ເນາະ ນີ້ຕົວດຽວນີ້. ໂອເຄແລ້ວ ຕົວດຽວກໍບໍ່ນ້ອຍເດ້ນີ້. ໂອ້ ນີ້ຕົວດຽວ. ເບິ່ງຜັກອັນເອົາລົງໄປກໍໄປກິນຈົນໝົດເນາະ. ໃຫ້ລຸງພອນເພິ່ນເອົາໃໝ່. ຜິດພາດ ຜິດພາດທາງເຕັກນິກ ເກັບມາໄວ້ຈູດເບິດເລີຍ ງ່າໄມ້ງ່າໜາມນີ້. ພີ່ນ້ອງ ຄິດແຕ່ວ່າແມ່ນລຸງພອນຊິບໍ່ໄດ້ກິນແລງຊະແລ້ວພີ່ນ້ອງ. ສຸດທ້າຍລາວກໍໄດ້ຈ້ະ ສອງໂຕບາດດຽວເລີຍຈ້ະ. ນີ້ ບາດດຽວສອງຕົວ ເປັນປາຂາວມັນຈ້ະພີ່ນ້ອງ. ໂຕໜຶ່ງປະມານເກືອບໂລ. ຖ່າຍກັນ. ແຕ່ຄົນໝານ ຄົນໝານຍິ້ມປຸ້ຍໆ. ນະ ນ້ອງພອນລະໝານແລ້ວຈ້ະ. ພໍຈ້ະ ພໍດີແຫຼະ. ເອົາອັນນະ ທຳເຜື່ອໄວ້ພຸ່ງນີ້ເຊົ້າເລີຍເນາະພີ່ນ້ອງ. ໂອ້ຍ ໂຊປາ ໂອ້ຍ ມັນຄືມືດຊະ. ໄປພີ່ນ້ອງ ໄປເກັບຜັກຫອມບາດນີ້. ນີ້ ໄດ້ປາແລ້ວກໍຜັກຫອມຈ້ະ. ສາມຕົວ ຈ້ະ ສາມຕົວ ຖືວ່າໄດ້ປະມານແລ້ວຈ້ະ. ໄປລ້າງ ຈຶ່ງຖອດກາງເກງໃສ່ໄດ້ບາດນີ້. ຕອນແລກເພິ່ນຢາກສຳບາຍ ເພິ່ນຢືນຢູ່ແຄມໜອງເນາະ ເພິ່ນບໍ່ໄດ້ຕິເຈົ້າ. ທຳອະໄລຢາກມັກງ່າຍ ມັນໄມ່ມີອະໄລໄດ້ມາງ່າຍໆຫຼອກເນາະພີ່ນ້ອງເນາະ. ບໍ່ວ່າເຮັດຫຍັງທຸກຢ່າງ ບໍ່ມີຫຍັງຊິໄດ້ມາງ່າຍໆ ຄືວ່າແຫຼະ. ໄປ ລົງໄປເກັບຜັກຫອມກ່ອນພີ່ນ້ອງ. ພີ່ນ້ອງ ຕັ້ງແຕ່ເຮັດທຸລະກິດກ້ວຍສາວກັບເຈ້ຈຽບນີ້ ບໍ່ຄ່ອຍໄດ້ພາພີ່ພານ້ອງຊົມສວນພໍປານໃດເນາະ. ແຕ່ເກົ່າພາຊົມເຊົ້າແລງ ເຊົ້າແລງ ທຸ່ມເທກັບເຈ້ຈຽບພີ່ນ້ອງ. ຢ່າ ແຕ່ລຸງພອນລາວກໍເຂົ້າຢູ່ ລຸງພອນລາວກໍບໍ່ໄດ້ປະດອກ. ປ້າບົວບໍ່ຄ່ອຍໄດ້ເຂົ້າມານຳລາວຕອນເຊົ້າກະ ມື້ເຊົ້ານະກະແລ່ນທອດກ້ວຍນຳລາວ. ລຸງພອນກໍໄປອັນສົ່ງກ້ວຍ ຂວມຜັກຂອງເນາະ. ພາກັນປັ່ນປ່ອງກັນສາມສີ່ພີ່ນ້ອງ ກໍມີກັນຢູ່ສາມພີ່ນ້ອງນີ້. ປ້າບົວກັບເຈ້ຈຽບກໍລຸຍທອດກ້ວຍມື້ເຊົ້າ. ເກັບຜັກຫອມນຳລຸງພອນ. ຜັກອັນນະຂ້ອຍເດ້ ຖ້າຜັກຄອດຂ້ອຍນະ. ໄປ ເອົາບ່ອນເພິ່ນຖີ່ໆຫັ້ນແຫຼະເຮີ້ຍ. ພະຍາຍາມເອົາບ່ອນເພິ່ນຢູ່ຖີ່ໆກັນ. ໂອ້ຍ ສວນ ເອົາບໍ່ໄດ້ແລ້ວ ພີ່ນ້ອງ ເປັນກົກໃຫຍ່ແລ້ວບັດນີ້. ອອນຊອນເດ້ ອອນຊອນຄວາມງາມຂອງສວນລຸງພອນເດ້ ບາດນີ້ພີ່ນ້ອງເອີຍ. ໂອ້ຍ ເບິ່ງແດ່ ໂອ້ ຕົ້ນໜຶ່ງ ຈັກຕົ້ນ ອັນຕົ້ນດຽວ ອັນນີ້ຕົ້ນດຽວ ພໍໃສ່ລາບເລີຍ. ນີ້ກໍຕົ້ນໜຶ່ງ. ເກັບເພື່ອມື້ອື່ນແລ້ວ ຄວາມງາມ ມື້ອື່ນຍັງບໍ່ຕ້ອງມາເກັບເລີຍ. ໂອ້ ເບິ່ງແດ່ພີ່ນ້ອງ ຄວາມງາມເພິ່ນນະ ຜັກຫອມ ບ້ານປ້າບົວເອີ້ນຜັກຫອມປ້ອມ ທັງພີ່ທັງນ້ອງເອີ້ນວ່າຜັກຊີເນາະ. ເພິ່ນຜັກຊີພຸ້ນ ຜັກຊີ ຜັກຊີລາວທີ່ພີ່ນ້ອງເອີ້ນ ແລ້ວບ້ານປ້າບົວຈັ່ງເອີ້ນຜັກຊີ. ອັນນີ້ບ້ານປ້າບົວເອີ້ນຜັກຫອມປ້ອມ. ສະອອນຜັກເດ້. ໄປ ພໍແລ້ວ. ເບິ່ງແດ່ ກະຫຼ່ຳລຸງພອນພີ່ນ້ອງ ກະຫຼ່ຳປູກລ່າສຸດເດ້ນີ້ ໃຫຍ່ແຫຼະ ໃຫຍ່ທຽບເທົ່າຊຸມປູກກ່ອນລະພຸ້ນ ຊຸມປູກກ່ອນ. ແຕ່ວ່າຫົວເພິ່ນກໍຊິບໍ່ທັນຊ້ຳແລ້ວເນາະ ອັນນີ້ກຳລັງ ເລີ່ມຊິຫໍ່ຫົວ ອັນນັ້ນເລີ່ມມີຫົວໃຫຍ່ເຕີບແດ່ແລ້ວ ໂຕໂປະກ່ອນພີ່ນ້ອງ. ໄປ ກັບໄປແຕ່ງຢູ່ຄົວກິນແລ້ວຈ້າ ມື້ນີ້ພຸ້ນ ຕາເວັນລອນໆແລ້ວນະຈ້າ ຕາເວັນຕົກດິນແລ້ວພີ່ນ້ອງ ບໍ່ເຫັນຕາເວັນແລ້ວຈ້າ. ຄ່ຳແລ້ວ ກິນເຂົ້າແລງເສັດກໍຊິໄດ້ລຸຍທອດກ້ວຍກັບເຈ້ຈຽບ ແລະ ປ້າບົວນະພີ່ນ້ອງ. ໄປ ກ່ອນອື່ນໄປເຮັດຢູ່ຄົວກິນກ່ອນ ເນາະ. ນີ້ລຸງພອນກໍປູກງາມຄືກັນ. ໄປລອຍແກ້ມນ້ອງ ໄປລອຍ. ໂອ້ຍ ພີ່ນ້ອງ ພີ່ນ້ອງເອີຍ ປ້າບົວກຳລັງເຮັດກິນ. ນ້ອງໂຊກຄືເປັນແນວນີ້ ອັນນີ້ນະ ຕາຍແລ້ວ. ໂອ້ຍ ຫົວໃຈຊິວາຍ. ໂຊກ ທຳໃຈດີໆລູກ ຫັນໃຈດີໆລູກ. ບໍ່ເມື່ອຍດອກ ບໍ່ເມື່ອຍດອກ. ໂຊກ ຄືປົກແທ້ອັນນີ້ນະ. ກະເຊົາແລ້ວ ໄດ້ແລ້ວ. ຫຳ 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 ໂຊກເອີຍ ຫັນໃຈເລິກໆລູກ. ເດີນຈຸກນ້ຳມາເຊັດໄຂ່ຂາວ. ໂອ້ຍ ໃສ່ແທ້ ຮະ ຈັກກູເຊັດຢູ່ຫວ່າງໜຶ່ງນີ້ ເຫື່ອອອກ ເຊັດໃຫ້ນ້ອງ. ມັນໄຂ່ຂາວອອກ ມັນເກີງ ມັນເກີງ ມັນເກີງ. ນ້ຳອີ່ຫຍັງລະໝໍ້ນີ້? ໂອ້ຍ ພີ່ນ້ອງເອີຍ ເຮັດແນວໃດອັນນີ້ນະ? ໝໍວ່າແນວໃດອັນນີ້ນະ? ບໍ່ ພະຍາດມັນເຮີ້ຍ. ລູກຫັນໃຈເລິກໆ ໂຊກ ຫາຍໃຈເລິກໆ. ເຊົາຫາຍໃຈ ຫັນໃຈເລິກໆລູກຫຼ້າ ເຊົາຫາຍໃຈ. ພີ່ນ້ອງ ມັນຊັກອີກບໍ່? ຄຽດຫຼາຍ ຢ່າຄຽດລູກ. ມັນບໍ່ໄດ້ຄຽດ ແຕ່ມັນເປັນ ມັນເປັນ ບໍ່ ມັນບໍ່ໄດ້ຫຍັງດອກ. ກະຖາມຢູ່ ຖາມຢູ່ ກໍວ່າໄຄແດ່ແລ້ວເນາະ. ໄກໄປໄກມາກໍເຫັນຍ່າງແລ້ວ. ນອນແມ່ ໂອ້ຍເນາະ. ບໍ່ເປັນຫຍັງດອກ ບໍ່ເປັນຫຍັງດອກ ໝໍກໍຢູ່ໃກ້ໆຢູ່. ບໍ່ເປັນຫຍັງໂຊກ ບໍ່ເປັນຫຍັງລູກ ຫັນໃຈເລິກໆລູກ. ເຂົ້າໃຈເລີຍ ບັກຫຳຈັກໜ້ອຍກໍເຊົາເມື່ອຍລູກ. ຈູເລີຍ ຫາຍໃຈ ເຊົາຫາຍໃຈເລີຍ ໄປຊິເຮັດເອົາເອງ. ເຮັດດີໆ ເຮັດດີໆ. ເດ້ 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 ມັນຊິເຊົາເມື່ອຍແລ້ວເດ້ນະ ເຫັນບໍ່? ອຸ້ຍ ເກັ່ງ ເກັ່ງ ໂຊກ. ໂອ້ຍ ພີ່ນ້ອງເອີຍ ງາມຢູ່ດອກ ງາມຢູ່ດອກ ມັນຊັກຢາເຂົ້າແລ້ວມັນກໍຍານຢູ່ດອກ. ເຊົາຫາຍໃຈ ເຮັດໃຈດີໆ. ຫັນໃຈເລິກໆ ໂຊກ ເລິກໆ ໂຊກ. ເຊົາຫັນ ໃຈ ນ້ອງໂຊກ ພີ່ນ້ອງ ນ້ອງໂຊກ ພີ່ນ້ອງຂອງປາຍ ຂອງພີ່ຂອງນ້ອງຫັ້ນແຫຼະນີ້. ເບິ່ງແລ້ວ ເອີ ໂຊກ ໂຊກ ໄດ້ນຳ ບໍ່ເປັນຫຍັງເດ້ ເດ້ ເຂັ້ມແຂງລູກ ເຂັ້ມແຂງ ໂຊກຄົນເກັ່ງຢູ່ແລ້ວ. ບໍ່ຕ້ອງເວົ້າ ເຊົາຫາຍໃຈໂລດ ບໍ່ຕ້ອງເວົ້າຫຍັງລູກ ບໍ່ຕ້ອງເວົ້າຫຍັງ. ຕາຍ ຕາຍດອກ ບໍ່ເປັນຫຍັງດອກ ບໍ່ເປັນຫຍັງດອກ. ບໍ່ເປັນຫຍັງດອກ ບໍ່ເປັນຫຍັງດອກ. ຢ່າດົມ ຢ່າດົມເດ້ ຢ່າດົມລູກ ຢ່າດົມເດ້. ເດ້ ເອົາຢານັດນະ ຢານັດນຳມຶງນະ. ເອົານອນລົງດີໆ. ຕົວນີ້ກໍໃຊ້ໂລດ ຕົວເຫຼືອງກໍ ພໍດີມັນຫາຍໃຈແຮງໆ ມັນສູບເອົາ ສູບເອົາ ສູບເອົາ ສູບເອົາຢານັ້ນເລີຍ. ເຮົາກໍຈະອັນນັ້ນ ເຮົາກໍ ນັ້ນຫົວເອີຍ. ມັນບໍ່ໄດ້ເປັນນະ ມັນຈະເປັນກໍເປັນເອົາລູກ ຍັງຫົວເຮີໆຢູ່. ຫວ່າງຄ່ຳນີ້ລະເອີຍ ເຂົາຢູ່ມື້ລະແຫຼະ ເພາະວ່າເບິ່ງເຂົາ ເຮົາຢູ່ຈອກຄັນວ່າ ໂອ້ຍ ເຮົາ ຢູ່ຈອກໄດ້ເລີຍ. ອັນນີ້ເອົານ້ຳອຸ່ນນີ້ ເພິ່ນກໍມີໂລກປະຈຳໂຕຂອງເພິ່ນນັ້ນແຫຼະພີ່ນ້ອງ ອັນເປັນເສັ້ນຍືດເສັ້ນຈອງ ຄ້າຍໆກັນກັບນ້ອງພານັ້ນແຫຼະພີ່ນ້ອງ. ບີບຂາ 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 ຄ່ອຍກຳ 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 ຄ່ອຍກຳໄປ ມັນກຳ. ໂອ້ຍ ຕົນເດ້. ໂອ້ຍ ແມ່ເຖົ້ານ້ອຍ ບີບຂາໃຫ້ແດ່ ເພິ່ນວ່າ. ຕ້ອງນີ້ເນາະ ມັນຂຶ້ນມາດຽວ ຂຶ້ນມາແກງຄືລຳໄມ້. ຊົງກະນຸ່ງກະບໍ່ໄດ້ເຮີ້ຍ ມັນແຂງຈັ່ງນີ້ຢູ່. ບໍ່ ອັນນັ້ນນະ ເອົາອອກຊະ ຊົງໂຕນີ້ນະ. ຢ່າເກັງໂຍມ ຢ່າເກັງ ຢ່າເກັງ ຢ່າເກັງລູກ. ເອົາອອກ ກໍຈະກະປາໄວ້ ເອົາເສື້ອອັນໂຕເປັນສັ້ນນະນະມາ. ໂອ້ຍ ພີ່ນ້ອງເອີຍ ຊ່ອຍເພິ່ນແນວໃດເດ້ ພີ່ນ້ອງເອີຍ. ໃຄກວ່ານັ້ນ ເຂົາເອົາມາ ເສື້ອໂຕເປັນຫ້າຊັ້ນນະນະ. ເອົາວິ ວິ ເອົາອົກຊີເຂົ້າ ເອົາອົກຊີເຂົ້າ. ເທີງໄວ້ລູກ ເທີງໄວ້ ເອົາຫົວ ເອົາຫົວນ້ອງແດ່. ຄ້ຳຫົວໄວ້ແດ່ ຢ່າໃຫ້ຄຶງຫົວຫຼາຍ. ຄ້ຳໄວ້ຫົວນະ ຢ່າ ຄຶ່ງໃຫ້ເທີ ຢ່າໃຫ້ເທີຄຶ່ງ. ເອີ ໂອ້ຍ ຫວີແມ່ຈັກໜ່ອຍ. ເລີ່ມນັ້ນນ້ຳເລີຍ ເລີ່ມດີຂຶ້ນແດ່ແລ້ວນະ. ຫັນອອກມີນ້ຳ. ເອີ ໄດ້ແຮງແດ່ແລ້ວບໍ່ລູກບໍ່? ໂອ້ຍ ແພງ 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 ແພງໂຊກ. ດຽວກໍເຊົາລູກ ດຽວກໍເຊົາ. ເລີ່ມຍານມາຢູ່ ເລີ່ມ ເລີ່ມຄ່ອຍ ຄ່ອຍອັນ ມັນອັນເກັ່ງເບິດພີ່ນ້ອງນີ້ ນີ້ແຂງຄືໄມ້ນີ້ພີ່ນ້ອງນີ້ ແຂງຄືໄມ້ນີ້ຕີນນະ ເປັນອີ່ຫຍັງແນວນີ້ບໍ? ໂອ້ຍລູກ ປ້າບົວກໍເພິ່ງຖາມຂ່າວນຳແມ່ເພິ່ນຫວ່າງເວັນນີ້ ເອົາໝາກພິກໄປສົ່ງໃຫ້ນະ. ເຮົາກໍເຫັນ ເຮົາເຫັນນາງເຂົາມອກຢູ່ນີ້ ເບິ່ງ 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 ອັນຈັບໃຫ້ເຂົາໄລ່ ເອົາ ອັນ ຖາມແມ່ເພິ່ນ ແມ່ເພິ່ນເອົາພິກໄປສົ່ງໃຫ້ປ້າບົວກໍວ່າ ເອີ ໄຄແນ່ແລ້ວ ລູກຍ່າງໄດ້ແລ້ວ. ເພິ່ນປ່ວຍຕັ້ງແຕ່ມື້ປ້າບົວເວົ້າພຸ້ນເດ້ພີ່ນ້ອງ. ເອີຍ ຕົ້ມນ້ຳອຸ່ນນີ້ນະເຮີ້ຍ. ເປັນໄດ ໄດ້ຢູ່ບໍ່ເທິງນີ້? ໄດ້ບໍ່ຊ່ຳນີ້? ພໍບໍ່? ເອົາລົງອີກບໍ່? ເອົາລົງຫຼືເອົາຂຶ້ນ? ພໍບໍ່ຊ່ຳນີ້ນະ? ຮະ? ພໍເນາະ ພໍ ແຕ່ເທີກໍຍັງມີສະຕິຢູ່ພີ່ນ້ອງ ຍັງຕອບຮັບຫຍັງເຮົາໄດ້ຢູ່. ຈາກແລ້ວຢູ່ທາງໃນ ເອົາໄວ້ກ່ອນ ປ້າບົວກະຄາຍອອກແດ່ຈັກໜ່ອຍລະພີ່ນ້ອງ. ພີ່ນ້ອງ ຜູ້ໃດເຄີຍເຫັນແດ່ເປັນໂລກແບບນີ້ພີ່ນ້ອງເອີຍ ເປັນຫົວໄດ້ເນາະ ສະບາຍ ຄັນມັນລົງນະ. ຜູ້ໃດມີວິທີແດ່ພີ່ນ້ອງ ຊ່ອຍນ້ອງໂຊກ. ເອົານ້ຳມາອີກນະຫຼວງ ເອົານ້ຳຮ້ອນມາອີກນະ. ເພິ່ນເປັນໂລກຫອບຫືດມາຕັ້ງແຕ່ເກີດ. ຕີນມືເກັ່ງແຂງຄືໄມ້ນີ້ພີ່ນ້ອງ. ແບບ ໃຫ້ເທີເວົ້າດູຫຼາຍ ຕ້ອງເວົ້າ ບໍ່ຕ້ອງຖາມມັນ ເບິ່ງເອົາ. ໄຫຼຕະຫຼອດ ຄໍແຫ້ງ. ໃສ່ນ້ຳເດີ ເຊັດໂຕນະ. ເປັນໃດລູກ ເປັນໃດ? ເປັນຫຍັງ? ເມື່ອຍ ເມື່ອຍ ໃສ່ອົກຊີຫຼືບໍ່? ເມື່ອຍບໍ່? ໃສ່ອົກຊີນະ ກໍບໍ່ໄດ້ດອກ ເອົາໃສ່ແລ້ວນະ. ເມື່ອຍບໍ່ບັກຫຳ ເມື່ອຍ? ເອົາອົກຊີມາໃສ່. ຕ້ອງ ຢູ່ໃສມີ? ເຮືອນໄອ້ໜູ ໄປນຳແມ່ລຸຍ ນະ ຫັ້ນ ເຂົາຂາຍຖັງພັນ ເຮືອນນັ້ນຍາຍອັນນັ້ນ ເອີ ໄປໂລດ. ເມື່ອຍມາທັນທີ ເອົາມາໃສ່ໃຫ້ຫຼານນີ້. ແລ້ວບາດນີ້ນອກຈາກວ່າໂທໄປບອກເຂົາ ມັນຄືມັນຍັງໄດ້ຢູ່. ນີ້ໄປກັບອັນ ນະ ທ່າທາງໄປເດ້ ຊິຝາກຄືມັນຫັ້ນ ຫັ້ນຍາຍສິດຫັ້ນແລ້ວ ຫັ້ນຍາຍສິດຫັ້ນແລ້ວ. ໃສ່ບໍ່? ເທີເມື່ອຍ ເທີລ່ອຍ ນັ້ນນະ ເທີເມື່ອຍແຮງໃດ. ເອົາເງິນ ເອົາເງິນກ່ອນ. ເອົາທັງຫົວໂມງຫົວແມງມັນມາ ເອົາມາຊຸກ ເອົາເບິດຊຸດໂລດ. ເງິນໃນກະເປົານັ້ນແຫຼະເອີຍ ຜ້າຫົ່ມປົກຢູ່ນະ. ຕ້ອງໃຫ້ເທີດົມແລ້ວ ເທີຂາດອັນນະ. ໂອ້ຍ ຊັ້ນລະໄປໂລດລຸຍ ເອົາເງິນໂຕອອກກ່ອນ. ໄປ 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 ໄປໂລດ ໄປໂລດ ເອົາເງິນໂຕອອກກ່ອນ ແມ່ຈະເອົາໃຫ້ນຳຫຼັງ. ເດີລູກເອີຍ. ເມື່ອຍບໍ່? ເມື່ອຍບໍ່ຫຳ? ເມື່ອຍ. ກິນນ້ຳຮ້ອນ ກິນນ້ຳຮ້ອນ. ໃສ່ນ້ຳຮ້ອນນະ. ໂອ້ຍ ຕົນພໍ່ກັບແມ່ກໍຕຳໜ້າຕຳຫຼັງ ບໍ່ຈັກຮອດແນວຊິເຮັດບາດນີ້. ເຈັບໃນໃສລູກ? ແສບຫຍັງລູກ? ແສບດັງບໍ່? ແສບດັງ ແສບມື ໃນໃສ? ມັນເຊົາ ມັນອຸ່ນແລ້ວບໍ່ນັ້ນນະ ມາອີກ. ມັນອອກຮ້ອນໄປແລ້ວ. ມັນຮ້ອນ ແພ້ນັ້ນ ແພ້ນະ ມັນຮ້ອນໂພດ. ແຜນີ້ ຮ້ອນຫຼາຍກໍຮ້ອນໄດ໋. ໃສ່ນ້ຳອຸ່ນປະຄົບພີ່ນ້ອງ ໃສ່ນ້ຳອຸ່ນປະຄົບ. ເອົານ້ຳອຸ່ນນີ້ລະ. ບໍ່ ເອົາມາກັບເປົາມາ. ໂອ້ຍ ເລີຍ ເມື່ອຍ ຈະຊິເຮັດໄດ້ ຕົ້ມນ້ຳລາຍກັນ. ໄຄແນ່ແມ່ ເອົາມືລົງນະ. ເອົາມືລົງລະໄຄແນ່ແມ່ ເອົາລົງ ເອົາລົງ ເອົາລົງ. ເອີ ໂອ້ຍ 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 ພີ່ນ້ອງ ໂອ້ຍ ຕົວນີ້ ໄປຈັບເຍິງໄວ້ເນາະເທີ. ເຈັບ. ເອົາ ປ່ອຍໃຫ້ເທີ ປ່ອຍໃຫ້ເທີເຮັດ ເຄຍ ເຄຍ ເຄຍຕົວເອງລູກ ນະ ນັ້ນ ຈັດເອົາເອງ ເດ້ ໃສ່ຢູ່ບໍ່? ແນວໃດ? ບໍ່ເຂົ້າ ໃສ່ໂລດ ເອົາມາກະບໍ່ ເອົາມາກະບໍ່ ເອົາໄວ້ເຮີ້ຍ ເອົາໄວ້ຢູ່ເຮືອນເປັນຫຍັງ? ເອົາມາໄວ້ ມາໄວ້ ມາກັນໄວ້. ຍາມເທີເມື່ອຍແນວນີ້ແຫຼະເນາະ ບັດຊິເມື່ອຍ ເມື່ອຍເອົາໂລດນີ້ນະ. ມາໂລດ. ມັນບໍ່ຮູ້ ມັນຍາມເມື່ອຍ. ມັນເປັນແນວນີ້ແລ້ວ ມັນເປັນໂລດນີ້. ເປັນໃດ? ມີແຮງດີວ່າຊັ້ນເທີກະ ໂອ້ຍ ພີ່ນ້ອງສົງສານ. ຢ່າຈັບນະ ຢ່າຈັບ ຢ່າຈັບ ຢ່າຈັບມື ຢ່າຈັບມື. ພີ່ນ້ອງ ຊິຊ່ອຍແບບໃດ? ມຶງຫ້າມຖ່າຍລົງເຟສເດີ. ເຊົາ ມັນບໍ່ແມ່ນແນວ. ມັນບໍ່ແມ່ນແນວ. ໃຫ້ສາວບົວຖ່າຍຜູ້ດຽວເນາະ ໃຫ້ປ້າລຸງຊ່ອຍເນາະ. ນີ້ ຖ່າຍລົງເຟສ. ໂອ້ຍ ກະບາບເດ້ພີ່ນ້ອງເອີຍ ອີ່ຕົນເດ້. ຢ້ານຂອງຕາບໍ່ເຫັນ. ເຫຼືອໃຈເດ້. ຄຳ ຫັນໃຈເລິກໆເນາະ. ໂອ້ຍ ນີ້ປ້າລຸງກໍມາເບິ່ງຢູ່ນີ້ ດຽວປ້າລຸງກໍຊ່ອຍອ້າຍໂຊກລະນີ້ ແນະນຳໃຫ້ອ້າຍໂຊກເປັນແບບນັ້ນເປັນແບບນີ້ເນາະ. ພີ່ນ້ອງ ເອົາໄວ້ສ່ຳນີ້ກ່ອນເດີພີ່ນ້ອງເດີ.